ဢူဝ်ႈ ယၢမ်းၶႆႇယၢမ်းမႃးတုမ်ႉၼႆႉၶဝ်ၼႆႉ ဢူဝ်ႈ ၵႂႃႇၵိၼ်တူၺ်း ၵႂႃႇႁဵတ်းၵၼ်ၵိၼ်တူၺ်းၶႃႈ လႆႈၶႃႈ မၼ်းႁဵတ်းငၢႆႈၶႃႈ ၶႆႇပလိူဝ်ႉၼႆႉၶႃႈၼေႃႈ။ ဢလူဝ်း မီးပၢင်ၵိၼ်ၵၼ်မႃးၼႆႉ ငၢႆႈၶႆႇၶႃႈ မႃးလႆႈငၢႆႈၶႆႇၼႃႇ ၼွင်ႉၶႃႈ တူၺ်း မႃးလႆႈၶႂ်ႈမႃးယမ်ၶႆႇ ႁဝ်းမႃးလႆႈ ႁဝ်းတေမႃးယမ်ၶႆႇယၢင်ႈမႃးတုမ်ႉၼႆႉဝႃႈ ႁဝ်းတုမ်ႉၶႆႇၼႃႇၶႃႈ တုမ်ႉၶႆႇ ႁႂ်ႈပဵၼ်ယၢင်ႈမႃးတုမ်ႉၼႆႉ 9 ထိုင် 10 ၼႃးထီးၼႆႉၼေႃႈ ၸႂ်ႈပႃႇဝႃႈ ၸၢမ်းတူၺ်း ၸၢမ်းတူၺ်း မိူဝ်ႈလႂ်တေမႃးယမ်ၶႆႇၵၼ် ႁဝ်းမႃးႁဵတ်းၼမ်ႉယမ်ၶႃႈ ဢုပ်ႇၵွၼ်ႇယမ်မၼ်း ၼမ်ႉယမ်ၵေႃႈမီး ၼႆႉၶႃႈႁဵတ်းဝႆႉ မၼ်းမိူၼ်ပီႈၼွင်ႉၵေႃႈႁဵတ်းမိူၼ်ၵၼ်ၼႃႇ ၶႃႈသႂ်ႇႁွမ်လႅင်ႁႄႉ ၽၵ်းၶီႈႁႄႉ ၼႆႉၶႃႈႁွမ် မၢၵ်ႇၶႃႈသူမ်ႈ ၶႃႈၽၵ်းမီႇႁွမ်ၵႂႃႇတမ်ၼိုင်ႈလဵဝ်ၼႃႇ ယၢင်ႇဢိုၼ်ႇၶႃႈဢမ်ႇတမ် ၶႃႈလႆႈသွႆးဢဝ် ၵေႃႈမၢၵ်ႇၽိတ်ႉ မၢၵ်ႇၽႃႉၼႆႉၶႃႈၼေႃႈ။ ပႆ ႁႂ်ႈဝႆႉၼမ်ႉယမ်ၵၼ်။ ၼမ်ႉယမ်မၼ်းၵေႃႈတေမီးလၢႆမဵဝ်းၵူၺ်းၶႃႈ။ ၽူင်ဝၢၼ် ၸွင်ႇ ႁႃႉႁႃႉ ၼမ်ႉပႃၶႃႈ။ ၽႂ်ဢမ်ႇမၵ်ႉၵိူဝ်ဝၢၼ်ၵေႃႈ ဢမ်ႇသႂ်ႇၵေႃႈလႆႈၶႃႈ၊ ပေႃးၽႂ်မၵ်ႉၵိူဝ်ဝၢၼ်ၵေႃႈသႂ်ႇ၊ တႄႇဝႃႈ ၶႃႈဢမ်ႇပေႃးၵိၼ်ၼႆ ၶႃႈလႆႈဢမ်ႇသႂ်ႇ။ ၼမ်ႉၼၢဝ် ဢိူဝ်ႈ သူမ်ႈၵၼ်ယူႇ။ ၽိတ်ႉ ႁွမ်လႄႈ လႅဝ်ႉတႄႇႁဝ်းၶႂ်ႈၵိၼ်ၼႆၶႃႈ ၼႆၶႃႈႁွမ် သဵင်ႈၵၼ်ပႃႈ။ ၶၢတ်ႇၼႆပႃႈ။ ၼမ်ႉသိူမ်ႈ ၶႃႈဢမ်ႇၵိၼ်ၼမ်ႉတၢၼ် ၶႃႈၵိၼ်ၼမ်ႉသိူမ်ႈ။ တီႈယူႇၼႆႉ ၼႆႉ ဢူတ်းဢိတ်း ဢူဝ်ႈ ႁဵတ်းၼႃႇ ရူတ်ႉသျၢတ်ႉၼႆႉ မၼ်းၼူဝ်ၵူၺ်း။ ၶႂ်ႈမီးၵုင်ႇႁႅင်ႈ ၶႂ်ႈမီးထူဝ်ႇလိၼ်ၵေႃႈ သႂ်ႇလႆႈၶႃႈၼႆႉ ၼႆႉၶႃႈ ဢဝ်သႂ်ႇ ၶႃႈမီး ၶူဝ်ႇဝိတ်ႉ မၼ်းၽၢၼ် ၵထိၼ်ႇ ၵေႃႈ ၵွၵ်းၶႆႇ တႅင်ႇၸၢၼ်းၼႃႇၶႃႈ။ ၼႆႉ ႁဝ်းမႃးၽႃႇၶႆႇၼႆႉ ပဵၼ်တုမ်ႉတုမ်ႉႁူဝ်။ ဢူဝ်ႈ မၼ်းပဵၼ်တုမ်ႉ တႄႇဝႃႈမၼ်းပဵၼ်ၶႆႇလႅင် ၵေႃႈပေႃးလႆႈယူႇၶႃႈ။ ယႃႇပေ ၵႅပ်ႈဝႃႈ တူမ်ႈႁိုင်ၵိူၼ်းၼႆႉ၊ ပေႃးတူမ်ႈႁိုင်ၵိူၼ်းၼႆႉ မၼ်းတေလမ်ၼႆႉၶႃႈၼေႃႈ။ မၼ်းတေမႆႈဝၢၼ် မႆႈဢရွႆႇၼႆဝႃႇ။ ၶိုဝ်းမၼ်းလႅင်လႅင်ၼႃႇၶႃႈ၊ မၼ်းတေၽေႃးလီလူၺ်ႈ။ ၼႆႉ မၼ်းၵေႃႈ တေပဵၼ် ၼႆႉၶႃႈသုၵ်း ၼႆႉၶႃႈတူမ်ႈႁိုင်ၵိူၼ်းပႆ။ ၼႆႉ ပရမၢၼ်းမွၵ်ႈၼႆႉ ယႃႇႁႂ်ႈမွၼ်းမၼ်း ၼၼ်ႉၶႃႈၼႃႈ၊ ယႃႇႁႂ်ႈမွၼ်းမၼ်းလမ်ၶႃႈၼႃႈ။ လဵပ်ႈလွႆးၶႃႈ ပွၵ်ႇၶႆႇလဵပ်ႈလွႆးၶႃႈ ၵေႃႈဢဝ်တီႈႁဝ်းယမ်ဝႆႉ ဢၢႆႈၼမ်ႉယမ်ၵႆႇ လၢတ်ႈၶႃႈ လၢတ်ႈလူင်းပႆ ဢဵတ်းဝႆႉသၵ်းဢၼ် ဢဝ်ထၢႆႇႁုပ်ႈ လၢတ်ႈလူင်းပႆ။ ၼႆႉယမ်ၶႆႇ ဝႃႈယမ်သမုၼ်ၽႆးႁူဝ်ၼႃႇ။ သွတ်ႇသဵင်ႈသဵင်ႈ ငၢႆႈၶႃႈ မေႇၼူးငၢႆႈငၢႆႈၶႃႈ။ မၼ်းႁႃႁဵတ်းၵိၼ်ငၢႆႈၶႃႈ ဢၼ်ၼႆႉ မႆႉယၢပ်ႇ မၼ်းမႆႉယၢပ်ႇၼႃႇၶႃႈ မၼ်းႁဵတ်းၵိၼ်ငၢႆႈၼႃႇၶႃႈ။ လဵပ်ႈလွႆး လဵပ်ႈလွႆး ၸိူၼ်း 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 ၸိူၼ်း။